ሰላመትና ትብጽሐኩም። ትረይም ወቅሩብ እንደ ገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኩም አኽባር ቀድም እግልኩም ወሰልፍ ለዐባይ አርእሱም። መርከዝ በቃዓት መአሰሳት ተእሂል ለህይብ፣ እት ጎኜ ክደማት ወሊድ ለልትሐመድ ክምቱ ትሸርሐ። መሕገዝ ማይ ጽሩይ እዳረት ደዋይሕ ረሀይ ሐር ረክብ። እት ናይጄርያ ህጁም ቀባይል ገብአ። እስራኤል ሕገ ሚሳይል ሩስያ ክምሰል ደምር ተሐዝር። እት ፓኪስታን ፖሊስ ወአምን ለአመመ ህጁም ገብአ። ርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። ዲብ እምባትካላ ለሀላ፣ ዲብ አስንዮት እዳረት መአሰሳት ለሸቀ መርከዝ በቃዓት መአሰሳት ኤረትርያ፣ ዲብ ሐልፈየ 10 ሰነት እግል 45 ናይ ሸዐብ ወሕኩመት መአሰሳት ስትራተጅያይ ኤታን ሸቅል ዲብ ጠወሮት ለሰደ ተእሂል እተ ክምሰልሁመ አግቡይ እዳረት ሰኒ እግል ለሀሌ ናይ ጎማት ወድራሳት ክዳማት ክም ሀበ አትአመረ። ናይ ዶሉ ሙዲር ለመርከዝ ዶክተር አቤል ሀብተማርያም፣ እግል ዔማታት አኽባር ዲብ ሀበያ ሐብሬ፣ ክም ክፋል ነዘሞት መአሰሳት ተዕሊም ውቁል፣ እት ሰነት 2006 ለተአሰሰ መርከዝ በቃዓት መአሰሳት፣ አስክ እላ ዲብ 10 ውዛረት፣ ስስ እዳረት አቅሊም፣ 14 ሸሪካት ብና፣ ሐምስ ኩልያት ወ10 ብዕዳት ናይ ሕኩመት ወሸዐብ መአሰሳት፣ ዝያድ 1620 አንፋር ዲበ ሻረከው እቱ ተእሂል ለጸንሐ ንዛም እዳረት ተዕዲል እንደ ገብአ እቱ፣ ጠወሮት ስታት ስትራተጂ ናይላ መአሰሳት ክምሰል ከድመ ወደሐ። አህምየት ናይ እላ መአሰሰት ሚ ቱ እታ ልብል ሰኣል ዶክተር አቤል፣ ሀደፍ ለመርከዝ ናይ አፍራድ እንደ ኢገብእ ዲብ መአሰሳት ለረከዛ ክምሰልቱ፣ መሃሙ ህዬ ዲብ ናይ ሕኩመት፣ ሸዐብ ወብሕታ መአሰሳት ለህሌት እዳረት ወክዳማት እብ ነውዕየት አስንዮት ወጠወሮት ክምሰልቱመ አፍሀመ። እዳረት አትሳናይ ትሉሉይ ለትጠልብ ተ ለቤላ ዶክተር አቤል፣ ለመርከዝ ለልተብዖ አግቡይ ተእሂል ለሸቅል ለሰርግሎ አንፋር እብ ጎማት ለለአደርሶ እብ አግቡይ ዕልም፣ አግቡይ ሸቅል ወመካስቡ ወመጋድዕቱ ኖሶም ክምሰል ቀይሞ ውድየት ክምሰልቱመ ወደሐ። ለመአሰሰት እብ ጠለብ ዘባይን ዲብ ከደማት ድራሳት ወጎማት ክምሰል ትሸቄ፣ መጦር ለመአሰሳት ለለህይቦ ክዳማት መጋድዕቱ ወተሐድያቱ እንደ ባልሐ፣ መቅደረት አዳም ወአላቱ እግል ጠወሮት ክምሰልቱ እንደ ሐበራ፣ ዕላቃት ዓማ ለመርከዝ አደቀቦት፣ ንዛም ማልየት ወተውሲቅ ጠወሮት ናይ ለመጽእ ወክድ ቅሩብ በርናምጃቱ ክምሰልቱመ አትአመረ። እት ሙዴርየት ጎኜ ሸዐብ ክዳማት ታምም እግል ልርከብ እባ ለገአ ወራታት፣ ዲብ ከደማት መታብዓት ቀደም ወግረ ወሊድ ለትትሐመድ ዐቦት ክምሰል ትረከበት ተሐበረ። መስኡል ለመርከዝ ዓፍየት ነርስ በሐበሎም ጥዑም እዝግት ተሀበያ ሐብሬ፣ ዲብ ጎኜ ወተካውዳ ዲብ ሀላ ክለ መአሰሰት ዓፍየት እባ ለገብአ አትፋዝዖት፣ ክም ጥጋዕ ለመስል ለበዝሕ ሕማማት ዐደዮ ሐን መራቀበት ክምሰል አተ አፍሀማ። እት መታብዓት ዓፍየት እማት ወአጀኒት እተ ክምሰልሁመ ፍዲት ምስለ ናይ ለሐልፈ ሰኖታት ዲብ ልትረኤ ሄኔ፣ መታብዓት ወቀደም ወግረ ወሊድ 98 ምእታይት ክም ዐቤት አፍሀማ። ዲበ ሙዴርየት እብ ነቃስ ነዳፈት ለለዐዴ ሕማማት ዲበ ደህረት ደረጀት እግል ልትከረ ከይዋት ገብእ ክም ጸንሐት እንደ ሐበራ ነርስ በሐበሎም፣ ክም ፍገሪቱ 14 ደገጊት ሙስትረሓት ክም ወደያ ወ28 ደገጊት ሄኔ ሸቅያ ክምሰል ሀለያ አትአመረ። መሕገዝ ማይ ጽሩይ ደዋይሕ ረሀይ ሙዴርየት ሐልሐል ሐል እግል ልርከብ ምስል ሰብ ሽርከት መዓወነት ገብእ ክምሰል ህሌት ሸርሐ። እሊ 10 ምን ምእት ምን ተካሊፉ እብ መሻረከት መዓያ ክሩዕ ለሀላ ሽቅል መርግ ምልእት ለህሌት ዔላ አንደፎት፣ ሽቅየት 125 በርሚል ለትጸብጥ ባስከት፣ ሽቅየት ክልኦት መርከዝ ተውዚዕ ወቲድ 1.6 ኪሎዋት ጣቀት ጸሓይ እተ ክምሰልሁመ መዲድ 1.5 ኪሎ ሜትር ለሪም ዐነድር ማይ ክም ከምክም መስኡል ለእዳረት ደዋይሕ አሰይድ መሕሙድ ሓምድ ሸርሐ። ለመሽሩዕ ኩለ አላቱ ድሉይ እግሉ ክም ሀላ እንደ ሐበረ አሰይድ መሕሙድ፣ ለሸቅል እት ወቅት ሐጪር እግል ልትመም ጅህድ ገብእ ክምሰል ሀላመ አፍሀመ። ሐድ 80 ምን ምእት ምን ስካን ሙዴርየት ሐልሐል ማይ ጽሩይ ክም ሰቱ ወሳይቅ እዳረት ለሙዴርየት ለሐብር። እዳረት ደዋይሕ ረሀይ ምን ሽብህ መዲነት ሐልሐል ዲብ እንክር ቅብለት 23 ኪሎ ሜትር ራይመት ለትትረከብ ወሐድ 3000 ስካን ለነቡራ ታ። እሊ ክእነ ዲብ እንቱ፣ ስካን እዳረት ደዋይሕ አስነዳ ሙዴርየት አስማጥ እግል ሲቶ ወሐርስ ልትነፈዕ እበን ለጸንሐው ሰለስ ዔላ፣ ዲብ ወርሕ ማዮ 2017 ሞተረን እብ ውሒዝ ሰበት ደፈና፣ ሐል ሻፍግ እግል ልትባሰር እግሎም ትላከው። ሐቆ መደፋን ለዐወሌ፣ ስካን እብ ዓመት ደረሰ ህይ እብ ፍንቲት መሻክል ሳድፎም ክም ሀላመ ረአዮም ለሀበው ሐበረው። ዲብ ሙዴርየት ጾሮና እግል ዳፍዖት ወሀወኖት ሕማማት ዐደዮ እብ ዓመት፣ ጥጋዕ ህይ እብ ፍንቲት ለትሰርገለ ወራታት ለተአደምዕ ፍገሪት ክምሰል ትረከበት ምኑ ተሐበረ። እግል ጌማም ለበርናምጅ ዲብ ዮም 18 አብሪል ዲበ ለገብአ ልቃእ፣ ምስለ ቀደም 2017 ለዐለ ሰኖታት ዲብ ልትረኤ ሕማም ጥጋዕ እብ 76 ምን ምእት ክም ነቅሳ፣ መስኡል ዓፍየት ሸዐብ ዲባ ሙዴርየት ሻብ ዮሃንስ ሽሞንዲ ሸርሐ። እለ ፍገሪት እለ ፈድለ እብ ሰብ መቅደረት ዓፍየት ዲብ ትትመራሕ እት ሳምን ክልኤ አምዕል ትስርገል ለህሌት ኬዋ ነዳፈት፣ ተውዜዕ ናሙስያት ወረሸዮት ደዋ ዲብ አብያት ክምሰል ትረከበት ተሐበረ። እት ደንጎባ ርኩብ ለሀለ መካስብ እንደ ተሐፈዘ፣ እግል ዝያድ ፍገሪት ሕበር እግል ልትከደም መትፋቀድ ትቀደመ። ዲብ እዳረት ደዋይሕ ሻካ ወግሬት ሙዴርየት አስማጥ እብ ሰበት ለእግል ልትሰርገል ኢቱን ለሀለ በራምጃት ዐማር ወዶር መዓያ ለለሀድግ ልቃእ ዲብ ዮም 16 አብሪል ገብአ። ሙዲር ለሙዴርየት አሰይድ ዑስማን አድም እግል ልትሰርገል ለኤታን እግል ዐቦት እተይ ወወቀይ ክምሰልቱ እንደ ሐበረ፣ ሐረስታይ አርዱ እብ ዋጅብ እግል ልራዔ ወእግል ልካርር ወቀደም ከረም መዳላይ ሐርስ እግል ልውዴ አትፋቀደ። ስካን እብ ጀሀቶም ዲባ ልትሰርገል ለሀለ በራምጃት ሕፍዘት ማይ ወትርበት እብ ዓመት ካረሮት ግራሄ እብ ፍንቲት ክም ከድሞ እንደ አከደው፣ መሕገዝ ማይ ሲቶ ወክዳማት መዋሰላት ሐል እግል ልርከብ እተ ክምሰልሁመ እብ መዓያ ልትሰርገል ለሀለ አስነዮት ከጥ እብ ማሽኔሪ እግል ልተሌ ትፋነው። እብ ጀህት ብዕደት 120 ዋልዴን መድረሰት ቦርዲን አስማጥ ዲበ ሻረከው እቱ ልቃእ እት ሄራር ተዕሊም ወተሐድያት ክምሰል ሀድገው ወኪል ኤሪና አትአመረ። ሙዲር ሙዴርየት አስማጥ አሰይድ ዑስማን አድም ዲበ አስመዐያ ከሊመት ሄኔ፣ አትካራም አንሳት ምን ተዕሊም እብ ፍንቲት ዲብ ካልኣይት ደረጀት እግል ልትከረዕ እዳረት ሙዴርየት ምስል ፈርዕ ውዛረት ተዕሊም አቅሊም ዐንሰበ ወልጃን ዋልዴን ትከድም ክምሰል ህሌትመ ወደሐ። ሓይሳም መተቅብለትነ ሐቆ እለ መትዐደይት ህዬ አኽባር ካርጅ። እት ዮም 24 አብሪል እት ናይጄርያ ሸክል ቀባይል ለጻብጥ ህጁም ዝያድ 19 ሰብ ደሐን ክምሰል ትቀተለው እቱ ትሸርሐ። እበ ዲብ ቤት ክስታን ለገብአ ህጁም ዐስሮታት ክምሰል ጀርሐው ወ50 ቤት ክምሰል ነዳመ ለሐብሬ አፍሀመት። ለህጁም ለሰቀ ርኢስ መሐሙድ ቡሃሪ እግለ መዋዲት ለወደው አንፋር ጀዛእ ክቡድ ልታከዮም ክምሰል ሀላመ ሐዘረ። ዲብ ምውዳቅ ጸሓይ ናይጄርያ እበ ገብእ ህጁም ቀባይል አርወሐት ብዝሓም አንፋር ክምሰል ፈኔት ተቃሪር ዲብ ለሐብሮ፣ ሐሽም እርሃብ ቦኮ ሐራም ህዬ ሸቀላት አምን ጋብእ ክምሰል ሀላ ልትአመር። እስራኤል ዲብ ሱርያ እግል ልትወተድ ክም ቀድር ልትሸረሕ ለሀላ ኤስ 300 ለልትበህል ሕገ ሚሳይል ዲብ ጥያራታ ደረር ሐቆ አጅራ እግል ትደምሩ ክምሰል ተሐዘረት። አሜሪካ፣ ብሪጣንያ ወፈረንሳ ዲብ ክፍለት ናይ እሊ ወርሕ ዲብ አህዳፍ ሕኩመት ሱርያ ህጁም ሚሳይል ሐቆ ለወደያ፣ ሩስያ ዲብ አርድ ሶርያ ሕገ ሚሳይል ጥውር እግል ልትወተድ ክምሰል ቀድር ክም ሐበረት ተቃሪር ለሐብሮ። እባ ስታት ለትሻቀለት እስራኤል ዲብ ጥያራታ እግል ልጅረ ለቀድር ህጁም በሊስ ክምሰል ተህይብ ትሸርሕ ህሌት። ምናተ እስራኤል ምስል ሩስያ ለጸንሐት እግል ዕላቀት ዲፕሎማስየት ሰኒ ተአትላሌ ክምሰል ህሌቱ ለተሐብር። ለዲብ አህዳፍ ሕኩመት ሱርያ ለገብአ ህጁም ሚሳይል፣ ፍንጌ ሩስያ ወድወል ምውዳቅ ጸሓይ ለጸንሐት ኢመፋሀመት እግል ትኬልም ክምሰል ቀድር መሐልሊን ለሐብሮም። እት ፓኪስታን ዲብ ዮም 24 አብሪል ቅዋት ፖሊስ ወአምን ለአመመ ህጁም እርሃብ ገብአ። እብሊ እት መዲነት ኩዌታ ለገብአ ህጁም ምን ልውሕዶ ስዕ ነፈር ፖሊስ ክምሰል ትቀተለው ወ15 ብዕዳም ክምሰል ጀርሐው ሰብ ሰልጠት ለዐዳት አመረው። መስኡልየት ለህጁም እንትሓር ለረፍዐ ጀህት ምንመ ይህሌት፣ ሐሽምት እርሃብ ጣሊባን ወዳዕሽ ለዋድያሙ እግል ልግባእ ክምሰል ቀድር ላኪን ሸክ ህሌት። ለሱልሓም ዲብ አህዳፍ ፓኪስታን ወአፍጋኒስታን እበ ወዱ ህጁማት ትሉሉይ፣ ዲብ አዳም ወአምን ከሳር ክምሰል ጀረ ተቃሪር ለአፍህሞ። ዳዕሽ እት ዮም 22 አብሪል እት መዲነት ካቡል ናይ አፍጋኒስታን እበ ወደዩ ህጁም እንትሓር ዝያድ 60 ሰብ ደሐን ክምሰል ትቀተለው ልትፈቀድ። ሓይሳም መተቅብለትና አኽባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትና ሄን ሐድገኩም።